ເຈົ້າຈະຕ້ອງທຳໃຫ້ພວກເຂົາທັງໝົດຈົດຈຳໄດ້ວ່າເຄີຍກໍ່ກຳໃດ. ມີເວລາອີກບໍ່ຮອດ 2 ເດືອນ, ພວກເຮົາຕ້ອງຫາວິທີແກ້ຄຳສາບນັ້ນໃຫ້ໄດ້ ກ່ອນມື້ນັ້ນຊິມາຮອດ. ພະຍາສຸດໂທນາຄະລາດຜູ້ເປັນໃຫຍ່, ຂ້ານ້ອຍ ພະຍາສີຊຽງເຊີດ ເຈົ້າເມືອງເອກຊະທີຕາ ຂໍທູນພະອົງໃຫ້ຊາບວ່າ ເວລານີ້ ເຈົ້າຍິງໄອຄຳ, ເຈົ້າຊາຍຜາແດງ ແລະ ພັງຄີນາຄະລາດ ຜູ້ທີ່ຜູກກຳກັນໄວ້ໃນອະດີດ ໄດ້ກັບມາພໍ້ກັນແລ້ວໃນຊາດນີ້. ຂ້ານ້ອຍຂໍໃຫ້ທ່ານໂປດຊີ້ທາງສະຫວ່າງໃຫ້ພວກເຮົາ ແລະ ຊາວເມືອງໄດ້ພົ້ນທຸກ ຖືກປົດປ່ອຍການຈອງຈຳດວງວິນຍານດ້ວຍເຖີນ. ເຈົ້າຈະຕ້ອງທຳໃຫ້ພວກເຂົາທັງໝົດທີ່ກ່ຽວຂ້ອງກັນໃນອະດີດ ຈົດຈຳໄດ້ວ່າເຄີຍກໍ່ກຳໃດ ຈົນນຳໄປສູ່ຫາຍະນະຂອງບ້ານເມືອງ. ກ່ອນຄືນວັນເພັນ ຂຶ້ນ 15 ຄ່ຳເດືອນ 11 ທີ່ກຳລັງຈະມາເຖິງ, ເມື່ອສັນຍາແຫ່ງຄວາມຊົງຈຳທັງໝົດກັບຄືນ, ພວກເຂົາໄດ້ຮູ້ບ່ວງກຳທີ່ຜູກກັນໄວ້, ສຳນຶກໃນຄວາມຜິດບາບນັ້ນດ້ວຍຕົວຂອງເຂົາເອງ. ການຖອນຄຳສາບຈຶ່ງຈັກເລີ່ມຂຶ້ນ. ນີ້ເປັນກົດແຫ່ງກຳໂດຍແທ້. ເຮົາມິອາດຝືນກົດແຫ່ງກຳນັ້ນ. ພວກເຈົ້າມີເວລາຈົນກວ່າຈະເຖິງວັນທີ່ເມືອງລົ້ມສະຫຼາຍ. ແຕ່ຖ້າຫາກພວກເຈົ້າທຳໄມ່ສຳເລັດ, ວິນຍານຂອງພວກເຈົ້າຈະຕ້ອງທົນທຸກທໍລະມານໄປອີກນັບພັນປີ. ຍ່າພໍ່. ພໍ່ໄດ້ເຝົ້າພະຍາສຸດໂທນາຄະລາດ, ຂໍຄວາມເມດຕາຈາກເພິ່ນ, ໃຫ້ເພິ່ນຊ່ອຍຊີ້ທາງໃຫ້ພວກເຮົາພົ້ນບ່ວງທຸກ. ເພາະດຽວນີ້ ໄອຄຳ, ຜາແດງ ແລະ ກະພັງຄີ ໄດ້ກັບມາໂຮມກັນແລ້ວ. ແຕ່ດຽວນີ້ພວກເຂົາຍັງຈຳເລື່ອງລາວໃນອະດີດຍັງບໍ່ໄດ້ເລີຍ. ນັ້ນຕິລະພໍ່ພະຍາ, ມີເວລາອີກບໍ່ຮອດ 2 ເດືອນ ກໍຊິຮອດມື້ທີ່ເມືອງເອກຊະທີຕາລົ້ມສະຫຼາຍ. ພວກເຮົາຕ້ອງຫາວິທີແກ້ຄຳສາບນັ້ນໃຫ້ໄດ້ ກ່ອນມື້ນັ້ນຊິມາຮອດ. ແຕ່ວ່າຂ້ອຍເປັນຫ່ວງນ້ອງຫຼ້າໄອຄຳ. ຄັນແມ່ນນ້ອງຫຼ້າໄດ້ຮູ້ເລື່ອງໃນອະດີດທັງເບິດ, ນ້ອງຫຼ້າຊິຕ້ອງເປັນທຸກແຮງແທ້ໆ. ໄອຄຳເປັນຂັດຕິຍະນາລີ, ກັບມາເກີດຊາດນີ້ ດ້ວຍບຸນບາລະມີຊ່ອຍຄ້ຳ, ເຂົາເຖິງມາເກີດໃນພົບພູມທີ່ດີ. ຖ້າເຂົາຮູ້ຄວາມຈິງ, ເຂົາກໍຢາກຊ່ອຍພວກເຮົາເປັນແນ່. ເຖິງເຈົ້າຍິງໄອຄຳຊິຈຳເລື່ອງລາວໃນອະດີດໄດ້, ແຕ່ຄົນສຳຄັນກໍຄືພະຍາພັງຄີ. ຖ້າເພິ່ນຮູ້ຄວາມຈິງວ່າເພິ່ນນະຖືກພານກົງຍິງຕາຍ, ແລ້ວພວກເຮົາຊາວເມືອງເອົາເນື້ອເພິ່ນມາກິນ, ຈົນຕ້ອງເປັນຜີເຝົ້າໜອງຫານຢູ່ຈັ່ງຊີ້, ເພິ່ນຄົງຊິໂກດແຄ້ນພວກເຮົາ, ຈົນບໍ່ຍອມປົດປ່ອຍພວກເຮົາກໍໄດ້. ກໍຖ້າເປັນຈັ່ງຊັ້ນ, ພວກເຮົາກໍເປັນວິນຍານລ່ອງລອຍກັນຕໍ່ໄປ, ແລ້ວຍາມໃດຊິພົ້ນທຸກ? ແມ່ນ. ຄືໃຈຊິຂາດ ຄັກຄັກ.